कौन करे हुए कौन करे वो देख मु तो अवस्था कौन करुछि ऐसा अरे सखे किए जड़े आसी मो खाई थाली रे थुली पकई देला केते आनंद रे तनुजा सहित तो प्रेमटा चली तते देखा गलानी एठी खुंट पर ठिया आइछु किए आसिला किए जाउछि से कथा तो देखि पारनु हां मु केमिति देखि थांती माने मु केमिति देखि थांती ओ तमे आउ सिए तमे दापुड़ी के धरा धरी हेइथिलो मु केमिति देखि थांती सेठी भाई पत्ता पटू मु तकली मु के आचरा मु तकिनी अच्छा अच्छा दाल भलो के देख सला सखी आछ ए भाई ए पागल कोर हला ए सला पागलटा आसी मुखे लोटा को भी गाड़ी देला ए भाई तुम्हें माने जो खेलो खेलु जना मु भी सही खेलो खेलिबी बोली तो देखि के धरी आसी छी भलो करिछ खेलो खेलिबो या को खेलो बोली भाबुछु चखे भाई जोटा चाली थिला से सला सेटा को खेलो बोली भाबु सही कथा तो कहूछ अरे चखे या मन काहे की असंतुष्ट हबो ताकू खेलोटा खेलेई दे किंतु एमिति सेमिति खेलो खेलेइबो भलो की खेलेइबो ए पागल देख तो से सुबह जाउची ना मते डाकुचा काहे की खेलो खेलिबो खेला तुम्हें मो सहित मु खेलिबी कबड्डी खेलो जोना अछि कबड्डी खेलो कबड्डी खेलो खेलिबा खेलिबो चल खेलिबा ठीक खेलिबा खेलिबा कबड्डी खेलो खेलिबो चल खेलिबा ठीक अछि चल कबड्डी ताल खेलिबा कबड्डी भाई से चली जाई छी भाई बढ़ला से चली जाई छी से सोला पागल तो चली गला एले तनुजा ए तनुजा अरे से सोला पागलटा चली जाई छी आसो अरे काहे की अमान्य होछो आसो आसलो तनुजा चक्षुरे से सुंदरी तनुजार देहटा मो देहरे लगे मो देहटा शीतई जाऊे से नुआ लोक आस्ते आस्ते ठीक धीरे धीरे बेसी टोना उटना करन आस्ते आस्ते
ଆସମର ଧନ ଭାଇ ନୂଆ ଲୋକ ଆସମର ସଂକାତୁଣୀ ଆସମର କୀର୍ତ୍ତଣୀ ଆରେ ଧନ ଯାହା ଆମ ଦୁଇ ଜଣଙ୍କର ପୁରା ବାହାଘର ହବ ରାଜଉଆସରେ ତୁମେ ପାଟରାଣୀ ହେଇ ରହିବ ତୁମର ସେବା କରିବା ପାଇଁ ଅନେକ ଦାସ ଦାସୀ ଅଛନ୍ତି ତୁମର କୌଣସି ଅସୁବିଧା ହବନି ଧନ ସତରେ ମୁଁ ବେଶ ଆନନ୍ଦରେ ରଖିବି ଆସ ଧନ ଯାହା ସତରେ ତୁମର ସେ ଘୋରା ଘୋରା ଗାଲଟା ଯେମିତି ହେଇଛି ସତରେ ମତେ ଚୁମ୍ବନ ଦେବା ପାଇଁ ଇଚ୍ଛା ହଉଛି ଏ ଭାଇ ଭାଇ ଜାଗା ଦେଖିକି ତୁମ ବହୁତ ଶାନ୍ତି ଲାଗୁଛି ଚାଖି ଜାଗାରେ ତୁମ ଆସ ଧନ ଆରେ କାହିଁକି ଲାଜ କରୁଛ ଆମେ ପୁରା 7 ଜଣ ମୋର ସାଥି ହେଇ ରହିବା ତୁମେ ମୋ ସ୍ତ୍ରୀ ହବ ମୁଁ ତୁମର ସ୍ୱାମୀ ହେବି ସ୍ୱାମୀ ପାଖରେ ସ୍ତ୍ରୀ କ'ଣ ଲାଜ କରେ ନୂଆ ଲୋକ ଲାଜ କରେ ଆରେ ଏଥର ଓଢ଼ଣାଟା ଖୋଲ ଧନ ଓଢ଼ଣାଟା ଚକ୍ଷି ଭାଇ ତତେ କ'ଣ କହି ଧନ୍ୟବାଦ ଦେବି କଣ କହିଲ କ'ଣ କହିକି ଧନ୍ୟବାଦଟା ଜଣାଇବି ଧନ୍ୟବାଦ ତ ଦବ ଧନ୍ୟବାଦ ଦେବି ଆବେ ହରାମ ଜାଦା ମୁଁ ସେ ପାଗଳଟାକୁ ତନୁଜା ବୋଲି ଜାବୁଡ଼ିକି ଧରିଛି ତୋ ଆଖିକୁ କ'ଣ ଦେଖାଗଲାନି ଭାଇ ଏଟା ପାଗଳ ତାକୁ ଛାଡ଼ିଦିଅ କହିପାରିଥାନ୍ତି ମୋ ଦେଖିବା ଯନ୍ତ୍ର ଟିକେ ଖରାପ ହେଇଗଲାଣି ହଁ ସେଇଆ ହିଁ ହେଇଥିବ ସେଇଥିପାଇଁ ଦେଖିପାରୁନି ଆଉ ଆପଣ ଯୋଉ ଘଟଣାଟା ଘଟଉଛନ୍ତି ସେଇଟା ମୁଁ ଦେଖିଥାନ୍ତି କେମିତି ସେଇଥିପାଇଁ ପଛପଟୁ ଯାହା ମୁଁ ଭାବିଲି ଆଉ ତମେ ତ ଘଟଣା ଘଟଉଛ ହେଲେ ମୁଁ ତ ସମ୍ଭାଳି ପାରିବିନି ସେଥିପାଇଁ ଭଲ ଏ ଭାଇ ଖେଳଟା ଠିକ ଥିଲା ଯେ ହେଲେ ମତେ କୁତୁ କୁତୁ ଲାଗୁଛି କୁତୁ ଲାଗୁଥିଲା ଖେଳ ଚାଲିଛି ହରାମ ଚଦା କୁତୁ କୁତୁ ଲାଗୁଥିଲା ତମେ ତ ଖାଲି ସବୁବେଳେ ମତେ ଗାଲି ଦଉଛ ଗାଲି ଦେବିନି ସଲା ତତେ କୁତୁ କୁତୁ ହଉଥିଲା ହେଲେ ତୁମେ ଏ ଖେଳର ନାମ ଜାଣିଛ ନା ମୁଁ ଜାଣିନି କେହି ଜାଣିନ ମୁଁ ଜାଣିଛି ଆରେ କୋଉ ଖେଳ ଯୋଉ ଖେଳୁଥିଲ এইটাକୁ ବରକନିଆ ଖେଳ କହନ୍ତି ଆଚ୍ଛା ବରକନିଆ ଖେଳ ମୁଁ କନିଆ ତୁମେ ବର ମୁଁ କନିଆ ତୁମେ ବର ଓରା କ'ଣ କହିଲୁ କି ତୁ କନିଆ ମୋ ବର ଏଟା ବର କନିଆ ଖେଳ ଚାଲିଛି ଏ ଚାଖି ଭାଇ ଏ ସଲା ଏମିତିରେ ମାନିବନି ନେଇ ସେ ଯୋଉଟା ଆମଟା ଚାଲିଥିଲା ସେଇଟାକୁ ସେ ସଲା ବରକନିଆ ଖେଳ ସେଇ କଥା ତୁ କହୁଛୁ ତାକୁ ମୁଁ ନିଜେ ଖେଳ ଆଉ ଖେଳ ତମେ ଖେଳିବି ଟିକେ ଖେଳାଇ ଦିଅ ଆବେ ଖେଳ ଖେଳିବୁ ଖେଳ ଖେଳିବୁ ପରା ତୁମେ ମୁଁ ଖେଳିବି ସେଇ ଲୋକ ଦୁଷ୍ଟ ଆରେ ତା ସହିତ ଖେଳିବୁନି ମୁଁ ଆମେ 2 ଜଣ ଖେଳିବା ଦି ଜଣ ଖେଳିବା 2 ଜଣ ଖେଳିବା ସମସ୍ତେ ମିଶିକି ଆରେ ସମସ୍ତେ ପରେ ମିଶିକି ଖେଳିବା ଆଗ 2 ଜଣ ଖେଳିବା ଦି ଜଣ ଖେଳିବା ନା ଏ ଭଲ ହବ ଦି ଜଣ ଖେଳ ଖେଳିବା ଆସ କ'ଣ ବରକନ୍ୟା ଖେଳ ଖେଳିବା ହେଲେ ବରକନ୍ୟା ଖେଳ ଖେଳିବାକୁ ହେଲେ କନ୍ୟାକୁ କନ୍ୟା ପିତାଙ୍କ ଘରେ ନେଇ ଛାଡ଼ିବାକୁ ପଡ଼ିବ ତାପରେ ଯାଇକି ମୁଁ ବରଯାତ୍ରୀ ଧରିକି ଆସିବି ଆମେ ବାଜା ବଜେଇବା ବାଣ ଫୁଟେଇ ରୋଷଣୀ ନେଇକି ଆମେ ବରଯାତ୍ରୀ ହେଇକି ଚାଲିଯିବା ଆରେ ବାବୁ ଡିସ୍କୋ ଡ୍ୟାନ୍ସ ହବ ସବୁ ହବ ହେଲେ ଏଥର ହେଇଛି କନ୍ୟାକୁ ନେଇ କନ୍ୟା ପିତାଙ୍କ ଘରେ ଛାଡ଼ିବା ତାହେଲେ ତାକୁ ଏମିତି ଛାଡ଼ିବାନି ମୁଁ ନିଜେ ନେଇକି ଛାଡ଼ିବି ଯେମିତିକି ପୁନର୍ବାର ଆଉ ଫେରିକି ନ ଆସିବୁ मारी देली समस्त को मारी देली ए आशा आशा हमें समस्त मिसी गोटिए सुंदर खेल खेलिया
ଆଉ ମୋ ସାଥେ ମନା କରୁଛନ୍ତି। ମୁଁ ବି କହିଦଉଛି ଯଦି ତୁମେ ମାନେ ମୋ ସହିତ ନ ଖେଳିବ ନା ଏ ଜାଗା ଛାଡ଼ି କୁଆଡ଼େ ଯିବିନି। ହଁ अबे हराम ज्यादा बिलुआ है पाखो मुहरु शिकार छोड़े ना भाई जाऊ देख एथर तो बेकोटा को केमिति काटुची हराम ज्यादा पागल अबे चाकरी सोलाटा सतरे पागल रे भल मंद किछि जानु रे अबे याकू भूत भूत लागि जाय ए पागल সেইটা তলে পোকা ତୁମେ ମାନେ ମତେ ମାଉଥିବା ମୁଁ ଦେଖୁଥିବି। সেইটা आउ के काहको मारिबनी ମୁଁ ବି ମାରିବି। সেইটা তলে পোকা ए चाकरी बुझा रे ताकू भलो के बुझा ए रही जा रे बाप हे भगवान सोरा पागलटा भल मंद किसी भी बुझुनी मन को जहाँ आसला ता कर दउछि अबे ए सोरा को अस्त्र शस्त्र मारी हबनी ताको बुद्धि खटै के मारिबा को पड़िबो नहेले आको पारी हबनी ए ताको तले पका तले पका कहछ ତୁମେ ମାନେ ତ ମତେ ମାଉଛ। आउ जमारू मारबे ए देख म तोर बारी तले पकाई दे एथर ताकू तले पका आमे सांग होई खेलिबा ତାହେଲେ ସମସ୍ତେ ସାଙ୍ଗ ହେଇ ଖେଳିବା। हाँ बाबा हाँ सांग होई खेलिबा अरे जीवन तो बंची चाहू सांग होई खेलिबा सारा जीवन थिबा ଏଇଥର ସମସ୍ତେ ସାଙ୍ଗ ହେଇ ଖେଳିବା। समस्त सांग होई खेलिबा ହେଲେ ହେଲେ? ମୁଁ ଖେଳର ନାମ କହୁଛି। अरे कह ହଁ ବୋଉ ଚୋରି ଖେଳ ଖେଳିବା। से अपनी केमिति का खेल ମୁଁ ଲୁଚିବି ତୁମେ ଖୋଜିବ। ओह ए कथा हाँ। ठीक अछि आ खेलिबा ଖେଳିବା ଏ ଆମେ ବୋଉ ଚୋରି ଖେଳ ଖେଳିବା। भारी खुशी जना पड़ुछ सड़ा हराम दादा कर कहलु बहु चोरी खेल खेलिबा तो लुचिबु मु तते खोजिबि किंतु एमिति गोटाए जगार तते लुचेई देबी से जमारू किए भी खोजी पारिबनी ଏମିତି ଜାଗାରେ ଲୁଚି ଯିବି ନା ତୁମେ ବି ମତେ ଖୋଜି ପାରିବ। बस मु सैया ही चाहूछि सड़ा हराम दादा पागल